ཡ་ཇུ་ལེ། ཏེ་ནེ་ང་ཏང་ཡང་མདང་ངི་ཏེ་ནེ་བར་དོའི་འཛིན་གྲྭ་ཙ་པིག་གི་ཀ་ནེ་ང་ཏང་འཕྲོ་མཐུད་དེ་ཞུ་ན། འོ་ད་ཏེ་ནེ་ད་དེ་རིང་ང་ཏང་ཅི་ཞུ་ནོག་ཟེར་ན་ད་སྣང་མཆེད་ཐོབ་གསུམ་ཞུ་ཁན་ཅིག་དང་ཏེ་ནེ་སྟོང་ཆེན་བཞིའི་འཆར་ཚུལ་ཞུ་ཁན་ཅིག་དང་ང་ཏང་ད་སྐྱབས་གྲོངས་ཏེ་ནང་ཏེ་ནེ་ང་ཏང་དབུགས་ཕྲ་མོ་ཀ་བོ་ང་ཏང་ཏེ་ནེ་དབུགས་ཕྲ་མོ་བོ་རྣམ་ཤེས་སི་ནང་ང་ཏང་ཐིམ་སེ་དུས་ལ། ཏེ་ནེ་ཏེ་དུས་ལ་ད་དབུགས་ཨ་ལ་ལེ་ཕྲ་བའི་རང་བཞིན་ཕྲ་མོ། ཏེ་ནེ་ཅི་ཀྱག་ཟེར་ད་ཏེ་ཙོགས་སེ་ཏེ་ནེ་ཐིམ་ཤེས་སི་རིམ་པ་བོ་ཚིར་ཀ་ཙོགས་པོ། ཏེ་ནེ་སྣང་བ་ཞུ་ནོག་ཧ་ལ། སྣང་བ་ནམ་མཁའ་ཐིམ་པའི་དུས་ལ་ཏེ་ནེ་ད་རེས་ང་ཏང་ཨ་མ་ལས་ཐོབ་ཁན་ནི་ཕ་ལ་ཏེ་ནེ་མ་ལ་ཐོབ་པའི་ཏེ་ནེ་བྱང་སེམས་དམར་པོ་ཡོད་ཀྱག་པ། ཏེ་ནེ་ཨ་ཧ་ལ་ཧ་ཨ་ཐུང་ངུན་ཅིག་གི་ཏེ་ནེ་བཟོ་ལྟ་ཙོགས་ཤིག་ཡོད་ཀྱག། ཏེ་བོ་ལྟེ་བའི་ནང་དུ་ཡོད་པ། འོ་ད་ཏེ་བོ་ཀ་རུ་ལྟེ་བའི་ཀ་ནེ་ཀ་རུ་ལེབ་ཡོད་ཀྱག་ཟེར་ན་སྙིང་ཁའི་ཁ་ལེབ་ཧྲིལ་ཏེ་ནེ་ང་ཏང་མདོག་ཏེ་ལེབ་བ་ཅིག་ནང་ཏེ་ཀ་ཅབ་ལེབ་བ་ཅིག་ནང་ཏེ་ནེ་ཕི་ལོག་གི་རྟགས་སུ་ཏེ་ནེ་ང་ཏང་ཀ་ཟུག་ཞིག་མཐོང་ཡོད་ཀྱག་ཟེར་ན་པ། ནམ་མཁའ་གཡའ་དག་པ་ཧ་ལ་ལེ། ནམ་མཁའ་གཡའ་དག་པ་ཟེར་ཅེས་སི་དོན་དག་པོ། ཏེ་ནེ་པ། ཏེ་ནེ་དག་ས་ཉིམ་ནམ་མཁའ་ཡ་མ་ནེ་ཐང་པ་ནམ་མ་ནེ་ཁོ་རང་སྤྲིན་མེད་ཀ་ནེ་ཏེ་ནེ་ནམ་མཁའ་ཏེ་ནེ་ཉི་མའི་ང་ཏང་ཉི་མ་ཏེ་ནེ་ང་ཏང་གཟའ་འཛིན་ཡོང་ང་ཅིག་ནང་ཏེ་ནེ་ཀ་ཟུག་ཞིག་སྐྱོད་འདུག་མ་ནེ་ད་སྐྱ་ལོག་ལོག་ཙོགས་ཤིག་ཧ་ལ་ལེ། འོ་ཏེ་ནང་བཞིན་ནེ་ཏེ་ནེ་སྣང་བ་ཞིག་ང་ཏང་ནང་ང་སྣང་བ་ཞིག་ཏེ་ནེ་བར་སྣང་ཚང་མ་དམར་ལམ་མེ་ཙོགས་ཤིག་ང་ཏང་ཤར་རེད་ཀྱག་ལེ། འོ་ད་འོ་ཏེ་བོའི་འོ་ཏེ་ང་ཏང་ཅི་ནོག་ཟེར་ན་ཕྱིའི་རྟགས་པོ་ནོག་ཕི་ལོག་གི་རྟགས་པོ། ད་ནང་གི་རྟགས་སུ་ཏེ་ནེ་ང་ཏང་ང་ད་རེས་བདེ་བ་ཧ་ལ་ལེ་སྐྱིད་པོ་བདེ་བ་ཞུ་རོགས་པ་ད་བདེ་བའི་ཏེ་ནེ་ཉམས་མ་ནེ་མུ་མཐའ་མེད་པ་པ་སྐྱིད་པོ་ཙོགས་ད་མ་ནེ་ཁོ་རང་བདེ་བ་ཞིག་ད་ང་ཏང་ལ་མོ་ཙོགས་ཤིག་ཞུ་ན་བདེ་བ་ཟེར་ནེ་ཟོ་སྐྱིད་པོ་ཙོགས་ཤིག་ཞུ་ནོག་ད་ལེ་ཧ་ལ་ལེ། ཏེ་ནེ་བདེ་བའི་ཏེ་ནེ་ཉམས་ཙོགས་པོ་མ་ནེ་ཚར་རྒྱུ་མེད་ཁན་ཅིག་མུ་མཐའ་མེད་ཁན་ཅིག་ཙ་པིག་ཞིག་ཕེ་ཤར་རེད་ཀྱག། འོ་ད་ཏེ་དུས་སུ་ཏེ་ནེ་ང་ཏང་སྐྱིད་པོ་ཙོགས་ཤིག་ཙ་པིག་ཞིག་ཙོགས་ཤིག་ཤར་ར་ཅིག་ན་ཏེ་དུས་སུ་ཏེ་ནེ་ང་ཏང་འདོད་ཆགས་ཀྱི་རྟོག་པ་ཟེར་ནོག་ད་འདོད་ཆགས་ལེ། འདོད་ཆགས་ཀྱི་རྟོག་པ་40ཞུ་ཁན་ཅིག་ཡོང་ནོག་ཏེ་བོ་འགག་ཟེར་ནོག་ཧ་ལ་ལེ། ཏེ་བོ་མེད་ཁན་སྐྱོད་ཆེད་ཀྱག། ད་འོ་ད་དག་ས་ང་ཏང་བར་དོ་མཚན་ལྟས་རང་གྲོལ་ལེ་ན་ཏེ་བོ་གསུང་ང་མཛད་དེ་ཡོད་ཀྱག། མ་ལ་ཐོབ་པའི་རཀྟ་གྱེན་ལ་ལྡོག་མོ་ད་རཀྟ་རཀྟ་ཟེར་ན་ཁྲག་གོ་ར་ཞུ་ནོག་ལེ། མ་ལ་ཐོབ་པའི་རཀྟ་གྱེན་ལ་ལྡོག་གྱེན་ལ་ཁེ་ཏོ་འཛག་ས་ཅིག། ཏེ་ནེ་དམར་ལམ་ཞེས་པ་སྣང་བ་དམར་ཀེམ་ཀེམ་ཟེར། འོ་ད་ཏེ་དུས་ལ་ཏེ་ནེ་དམར་ལམ་ལམ་ཅིག་ཧ་ལ་ལེ། དམར་ལམ་ལམ་ཅིག་ང་ཏང་ང་སྣང་ང་ཅིག་ནང་དམར་ཀེམ་ཀེམ་ཅིག་བྱུང་ང་ཚུགས་ན་ཏེ་ཚེ་ཏེ་ནེ་སྣང་བ་ཞུ་ཀ་འོ་ཏེ་སྣང་བ་འོ་ཀ་རུ་ཐིམ་སྲིད་ཀྱག་ཟེར་ན་སྣང་བ་ཙོགས་པོ་ང་ཏང་ད་སྣང་བ་ང་ཏང་ཨེ་པི་རེན་སི་ཞུ་ཅེན་པ་འོ་ཏེ་མིང་ཙོགས་ཤིག་ཨིན་ནོག་པ་ལེ། འོ་ཏེ་བོ་ཏེ་ཚེ་ཏེ་ནེ་སྣང་བ་མཆེད་པ་ལ་ཐིམ་ཟེར་ཏེ་ད་མཆེད་པ་ཟེར་ཅེས་དོན་དག་པོ་ཨི་ཟུག་ང་ཏང་མཆེད་པ་ཟེར་ན་ཀ་ཏོ་རྒྱས་ཤེས་ཙོགས་ཤིག་ཧ་ལ་ལེ། ཨིང་ལིཤ་ནང་ཞུ་ན་ང་ཏང་སི་པི་རེཌ་ཡ་ཨིན་ཀི་རིས་ཡ་ཙོགས་ཤིག་ཟེར་ནོག་མཆེད་པ་ཞུ་ཁན་བོ། ཏེ་ནེ་སྣང་བ་ཙོགས་པོ་མཆེད་པ་ལ་ཐིམ་པ་ཏེ་ནེ་ང་ཏང་འདོད་ཆགས་སི་ཀ་ནེ་གྱུར་ཏེ་ཡོང་ཁན་ནི་རྟོག་པ་40ཡོད་ཀྱག་ཏེ་བོ་འགག་ཆེད་ཀྱག་ཞུ་ཡ་ནོག་ད་ལེ། ཏེ་བོ་སྣང་བ་མཆེད་པ་ལ་ཐིམ་སེ་དུས་ཟེར་ནོག་ད་ང་ཏང་ཏེ་ནེ་སྣང་མཆེད་ཐོབ་གསུམ་ཞུ་ཁན་ནི་ཆ་ཏེ་ང་ཏང་ཞལ་ལྟ་ཞིག་སལ་ལེ་ཀྱག། ད་ཨིན་ནང་ད་ཨི་ཚང་མ་ཏེ་ནེ་ང་ཏང་བདེན་པའི་ང་ཏང་སློབ་སྦྱོང་ཞིག་མ་ནེ་རྒྱལ་ལ་ཞིག་མཛད་དེ་ཕྱག་དཔེ་གཟིགས་ཏེ་མ་ནེ་ད་ཨི་ཀ་ནེ་ང་ཏང་ཉུང་ཉུང་ཞིག་ཞུས་ན་ད་ང་ཏང་ཐོ་རེ་ད་ཁོ་བར་དོའི་ཡིད་ལུས་ལ་ད་ང་ཏང་ཧ་གོ་ཀྱག་པ། ཨིན་ནའང་ད་སོ་སོས་ཏེ་ནེ་པ་སློབ་སྦྱོང་མཛད་དགོས་ཤེས་པོ་མ་ཁག་ཅན་ཡོད་ཀྱག་ད། འོ་ད་ད་རེས་སྣང་བ་མཆེད་པ་ལ་ཐིམ་སའི་སྐབས་ལ་ད་ཅི་ཆེད་ཀྱག་ཟེར་ན་སྣང་བ་མཆེད་པ་ལ་ཐིམ་སའི་སྐབས་ལ་ཏེ་ནེ་དག་ས་ང་ཏང་ད་མཆེད་པ་ནོག་ཧ་ལ། ད་མཆེད་པ་སྣང་བ་མཆེད་པ། ད་མཆེད་པའི་དུས་སུ་ཏེ་ནེ་སྐབས་ལ་ཕ་ལ་ཐོབ་པའི་བྱང་སེམས་དཀར་པོ་ཟེར་ཏེ་ཨ་བ་ལི་ཀ་ནེ་ཐོབ་ཁན་ནི་ཏེ་ནེ་བྱང་སེམས་དཀར་པོ་ཏེ་ནེ་ཧང་ཡི་གེ་རྣམ་པ་ཅན་ཅིག་ཏེ་མགོ་ཐུར་དུ་བསྟན་ཏེ་ང་ལ་ཞུ་བ་ཙོགས་ལ་ང་ཏང་ཀླད་པའི་ཏེ་ནེ་ང་ཏང་དཀྱིལ་ནེ་འདུ་ཁང་ཞུ་ཅེན་ད་ཨི་ཟུག་ཀླད་པའི་དཀྱིལ་ནེ་ག་ཏེ་ནེ་ཡོག་ག་བབས་ཏེ་ཨ་ལ་ལེ། སྙིང་ཁའི་ཀ་བབས་ས་ཅིག་ན་ཏེ་ནེ་ཕི་ལོག་གི་རྟགས་སུ་ཏེ་ནེ་ཡང་ང་ཏང་ནམ་མཁའ་ཅིག་ཡོད་ཀྱག་ལེ། ཡང་ནམ་མཁའ་གཡའ་དག་པ་ན་ནམ་མཁའ་གཡའ་དག་པ་ཞེས་ཅེས་སི་དོན་དག་པོ་ཀི་ལི་ཡར་སི་ཀའི་ཞུ་བ་ཙོགས་ཤིག་ཨིན་ནོག། ད་ནམ་མཁའ་གཡའ་དག་པ། ཏེ་བོ་ཏེ་ནེ་ཟླ་བའི་ཧ་ལ་ལེ། ཟླ་བའི་ཏེ་ནེ་ང་ཏང་འོད་ཤར་བ་ལྟ་བུ་ཧ་ལ་ལེ། ལྟ་བུ་ཤར་ན་ཏེ་ནེ་ཀུ་ལེ་ཀུ་ལེ་ཏེ་ནེ་ང་ཏང་ས་གཞི་ནང་བར་སྣང་ཐམས་ཅད་ཟླ་འོད་དེ་ཟླ་བའི་འོད་དེ་ཏེ་ནེ་ང་ཏང་ཁྱབ་མཁན་ཙོགས་སེ་སྣང་བ་ཏེ་ནེ་དཀར་ལམ་ལམ་ཅིག་ཤར་རེད་ཀྱག་ལེ། འོ་ད་ནང་ངི་རྟགས་སུ་ཏེ་ནེ་ང་ཏང་ཏེ་ནེ་གསལ་བའོ་ཏེ་ནེ་ཅི་ཡོད་ཀྱག་ཟེར་ན་གསལ་བ་ཉམས། ཡང་གསལ་བའི་ཉམས་ཙོགས་པོ་མ་ནེ་མགོ་མཇུག་མ་ནེ་མེད་པ་ཧ་ལ་ལེ། ཏེ་ནེ་ང་ཏང་ད་ཁའི་ཀ་ནེ་ང་ཏང་ཞལ་ལི་ཀ་ནེ་མ་ནེ་བརྗོད་མི་ཤེས་སེ་ཧ་ལ་བརྗོད་མི་ཤེས་སེ་ཏེ་ནེ་ང་ཏང་ད་ཨི་ཟུག་ཟེར་ན་སྐར་མདའ་ཟེར་སྐར་མདའ་རྒྱུག་པ་ཙོགས་ཡུད་ཙམ་ཅིག་ང་ཏང་ཤར་པ། ཏེ་དུས་སུ་ཏེ་ནེ་འདོད་ཆགས་པོ་བྲལ་སོང་སྟེ་ཏེ་ནེ་ཞེ་སྡང་ཞུ་ནོག་ད་ལེ། ཞེ་སྡང་གི་རྟོག་པ་ཏེ་ནེ་33་ཏེ་ཟུག་འགག་སྐྱོད་དེ་ཀྱག། ཡང་བར་དོ་མཚན་རྟགས་རང་གྲོལ་ལི་ནང་ང་ཏེ་ནེ་ཅི་གསུང་ང་མཛད་དེ་ཡོད་ཀྱག་ཟེར་ན། ཕ་ལ་ཐོབ་པའི་བྱང་སེམས་ཐུར་དུ་ལྷུང་མོལ་ཏེ། དཀར་ལམ་ཞེས་པའི་སྣང་བ་སྐྱ་ལམ་འོང་མོལ་ཏེ། ཞེ་སྡང་ལ་གྱུར་རྟོག་པ་30་འགག་ཞུས་ཏེ་ད་ཏེ་ཡོད་ནོག་ལེ། ཏེ་ནེ་ཏེའི་སྟིང་ནེ་ད་མཆེད་པའོ་ཉེར་ཐོབ་པ་ཐིམ་སེད་ཀྱག་པ་ལེ། མཆེད་པའོ་ཉེར་ཐོབ་པ་ཐིམ་སེད་དུས་ལ་ཏེ་ནེ་ཡང་ང་ཏང་ད་བྱང་སེམས་དཀར་དམར་ཟེར་ནོག་གཉིས་ཀ་ལེ། ཕ་མ་གཉིས་ལ་ཐོབ་ཀ་ནེ་ཏེ་ནེ་བྱང་སེམས་དཀར་དམར་གཉིས་ཏེ་ནེ་སྙིང་ཁའི་ཀར་ཅབ་ཐུག་ག་ཅིག་ན་ཏེ་ནེ་ཏེ་བར་བེ་ན་ཏེ་ནེ་རྣམ་ཤེས་ང་ཏང་རྣམ་ཤེས་ཙོགས་པོ་ཡང་ཙ་པིག་ཞིག་ང་ཏང་ཚུད་ད་ཅིག་ན་ཏེ་ན་ཡོང་བ་ཅིག་ན་ཏེ་ནེ་ཕྱིའི་རྟགས་སུ་ང་ཏང་སྲོད་ཟེར་ན་ད་ང་ཏང་ལྟོས་འཇོག་ནོག་ཧ་ལ་ལེ། མུན་ཆུ་རུབ་ཀྱི་ཙོགས་ཤིག་ག་ཏེ་ནེ་མུན་ཐིག་ཐིག་ཙོགས་ཤིག་སྐྱོད་མི་འདུག། འོ་ཏེ་ཙོགས་སེ་ནག་ལམ་ཅོ་མཁན་ཅིག་ང་ཏང་ཏེ་ནེ་རྟགས་ཙོགས་པོ་ཏེ་ཟུག་ཤིག་ཡོད་ཀྱག། ཕི་ལོག་གི་རྟགས་པོ་ཏེ་ནེ་ནང་ངི་རྟགས་པོ་ཏེ་ནེ་ང་ཏང་མི་རྟོག་པའི་ཉམས་འོ་ལེ། མི་རྟོག་པ་ཟེར་ན་ད་མ་ནེ་ད་བདེ་མོ་མི་ཚོར་ཅེས་ཧ་ལ་ལེ། ང་ཏང་པ་བཟོད་མི་བཟོད་ཅེས་སོགས་མི་རྟོག་པའི་ཉམས་ཏེ་ནེ་མཐའ་དབུས་མེད་པ་ཡུད་ཙམ་ཅིག་འཆར་ར་ཅིག་ན། འོ་ད་ཏེ་དུས་སུ་ཏེ་ནེ་ང་ཏང་འདོད་ཆགས་ཧ་ལ་འདོད་ཆགས་བར་མའི་ཏེ་ནེ་གཏི་མུག་གཏི་མུག་ཟེར་ནོག་ད་ལེ། གཏི་མུག་གི་རྟོག་པ་ཙོགས་པོ་བདུན་ཡོད་ཀྱག་ཏེའོ་འགག་སེད་ཀྱག་ལེ། ཏེ་ནེ་ཡང་ང་ཏང་བར་དོ་མཚན་རྟགས་རང་གྲོལ་ལེ་ན་སྙིང་གི་དཀྱིལ་དུ་ཁྲག་ཐིག་བརྒྱབ་པ་ཡིས་ནག་ལམ་ཞེས་པ། ཏེ་ནེ་མདངས་ངན་ནག་ཐུམ་ཟེར་ཏེ་ནག་ཐུམ་མེ་སོང་སྟེ་ཧ་ལ། ཏེ་ནེ་མུན་ལ་ཧྱང་འོ་ད་མུན་པའི་ཡང་ལེ་ཏེ་ནེ་ཧྱང་ང་ཏང་པད་ཧྱང་ཆ་ལྟ་བུའི་ཏེ་ནེ་འབྱུང་བར་འགྱུར་ཟེར་ཏེ། ཏེ་ཚེ་ཏེ་ནེ་ང་ཏང་ཏེ་དུས་སུ་ཏེ་ནེ་མཆེད་པ་ཉེར་ཐོབ་ལ་ཐིམ་མོལ་ཏེ་ད་ལེ། འོ་ཏེ་དུས་སུ་ཏེ་ནེ་མཆེད་པའོ་ཉེར་ཐོབ་ལ་ཐིམ་པ་སང་ཏེ་ནེ་གཏི་མུག་ང་ཏང་གཏི་མུག་ལ་གྱུར་ཀ་ནེ་ཏེ་ནེ་རྟོག་པ་བདུན་ཡོད་ཀྱག་ཏེའོ་འགག་སྐྱོད་ད་ནོག་མོལ་ཏེ་ནོག། འོ་ད་ཏེ་ནེ་མཇུག་མའི་ཀ་ད་ཉེར་ཐོབ་འོད་གསལ་ཞུ་མཁན་པ་ཐིམ་སེད་ཀྱག་པ་ལེ། ཉེར་ཐོབ་འོད་གསལ་ལ་ཐིམ་སེད་དུས་ལ་ཏེ་ནེ་ཡང་ང་ཏང་སྐལ་པ་ལྷ་སྐྱེས་ལུང་ཟེར་ཏེ་ད་རེས་ལུང་ཧྲིང་ཡང་མེད་ད་ལེ། ལུང་ཧྲིང་ཡང་ནེ་ལུང་ཐ་མའོ་སྐལ་པ་ལྷ་སྐྱེས་ལུང་བོ་ཏེ་ནེ་སྣ་བུག་གཡས་ན་སྣ་ཁུང་ངི་ཏེ་ནེ་བེང་གཡས་པ་ནེ་ཏེ་ནེ་རྒྱུ་ཡ་ཅིག་ན་བིང་ཡ་ཅིག་ན་ཏེ་ནེ་མ་ཕྲ་མའི་ཡེ་ཤེས་སི་ལུང་། ཏེ་ནེ་མ་ཏེ་སང་ཕྲ་འོ་ད་སྐལ་པ་ལྷ་སྐྱེས་ལུང་བོ་ཏེ་ནེ་སྣ་ཁུང་གཡས་པ་ནེ་བེང་གཡས་པ་ནེ་རྒྱུ་བ་མ་ནེ་ང་ཏང་ད་བིང་ཅེས་ཙོགས་ས་ལ། ཏེ་ནེ་ཕྲ་བའི་ཡེ་ཤེས་ཀྱི་ལུང་ཨ་ལ་ད་ཨི་ཀ་ང་ཏང་ལྷ་སྐྱེས་ལུང་དང་ཡེ་ཤེས་ཀྱི་ལུང་ཟེར་གཉིས་གོ་རྒྱུ་ཡོད་ཀྱག་པ་ལེ། ད་ཨི་ཡོད་ན་ཡང་ང་ཏང་ཕྲ་བའི་ཏེ་ནེ་ང་ཏང་སྐལ་པ་ལྷ་སྐྱེས་ལུང་དང་ཕྲ་བའི་ཡེ་ཤེས་ཀྱི་ལུང་དང་ཏེ་ནེ་ང་ཏང་ལུང་ཨ་བ་དྷུ་ཏི་ཟེར་ཏེ་ཏེ་ནེ་ང་ཏང་རྩ་དབུ་མའི་ལུང་ཟེར་ཏེ་གསུམ་ཡོད་ཀྱག་ལེ། ད་སྣ་བུག་སྣ་ཁུང་གཡས་ནེ་ཏེ་ནེ་ང་སྐལ་པ་ལྷ་སྐྱེས་ལུང་བོ་ཡོ་རྒྱུ། ཏེ་ནེ་ཕྲ་བའི་ཡེ་ཤེས་ཀྱི་ལུང་བོ་ཏེ་ནེ་སྣ་ཁུང་གཡོན་མ་ནེ་རྒྱུ་ཏེ་གཉིས། ཏེ་ནེ་གཞུང་པའི་ཀ་ཏེ་ནེ་ང་ཏང་དག་ས་དཀྱིལ་བོ་ནེ་ཏེ་ནེ་ཆོས་ཉིད་ཏེ་ནེ་ཨ་བ་དྷུ་ཏི་ལུང་ཟེར་ནོག་ཧ་ལ་ལེ། ཨ་བ་དྷུ་ཏི་ལུང་། ཏེ་བོ་ང་ཏང་རྩ་དབུ་མ་ཟེར་ནོག། འོ་ཏེ་ཨ་བ་དྷུ་ཏི་ཡང་ང་ཏང་དབུ་མའི་འོ་ཏེ་ནང་པའི་ནང་ཐིམ་ས་ཅིག་ནང་ཧ་ལ་ལེ། ཐིམ་སེ་ཅབ་ཐིམ་སེ་ཀྱག་ཏེ་དཀྱིལ་བའི་ནང་ཅབ་ཐིམ་ས་ཅིག་ནེ་ཏེ་ནེ་སྙིང་ཁའི་ཀ་ཁྲག་ཐིགས་པ་གསུམ་བརྒྱབ་པ་ཏེ་ནེ་ནང་དབུགས་ཆད་པ། ཏེ་ནེ་སེམས་པོ་ཅི་ཆེད་ཀྱག་ཟེར་ན་ང་ཏང་དག་ས་སེམས་གསལ་པོ་གྱུར་རེད་ཀྱག། ཧ་ལ་དག་ས་ང་ཏང་རྣམ་ཤེས་ད་སེམས་པོ་གསལ་པོ་གྱུར། ཏེ་ནེ་ང་ཏང་སྟོང་པ་དང་ཏེ་ནེ་འགག་རྒྱུ་མེད་པ་ཏེ་ནེ་ང་ཏང་སྟོ་ནེ་ སྟོན་ནི་ནམ་མཁའ་ཡོང་ཅེས་མེད་ན་ལེ། སྟོན་ལ་དེ་ནི་ནམ་མཁའ་མ་ཧེ་དག་པོ་མ་ནི་ང་ཏང་འོ་དེ་སྟོན་ནི་ནམ་མཁའ་བཞིན་དུ་དེ་ལྟོས་ཙོགས་ཤིག་གི་དེ་ནི་ང་ཏང་དུག་གསུམ་ཡོད་ཀྱོག་པ་ལེ། འདོད་ཆགས་ཞེ་སྡང་གཏི་མུག་ད་རེས་ང་ཏང་འདོད་ཆགས་ད་ང་ཏང་དག་ས་ཡི་དེ་ཙ་པིག་ང་ཏང་དག་ས་ཡི་དག་ས་རྣམ་པར་ཤེས་པའོ་བིང་ངི་དུས་ལ་ཕྲ་བའི་ད་ང་ཏང་རྣམ་ཤེས་པོ་བིང་ངི་དུས་ལ་ད་ནམ་མཁའི་ནང་བིང་ངི་དུས་ལ་དེ་ཟ་ནི་ང་ཏང་འདོད་ཆགས་ཀྱི་རྟོག་པ། ཞེ་སྡང་གི་རྟོག་པ། གཏི་མུག་གི་རྟོག་པ་ཟེར་ཏེ་ད་ང་ཏང་འདོད་ཆགས་ཞེ་སྡང་གཏི་མུག་གསུམ་ཡོད་ཀྱག་པ། འོ་དེ་སྒྲིབ་པའོ་ང་ཏི་ཀ་པ་བཀབ་སྟེ་ཡོད་ཀྱག་པ། དེའོ་ཤུལ་ཙམ་ཞིག་མེད་མཁན་སྐྱོད་ད་ཞུ་འདུག་ག་ལེ། མེད་མཁན་ཅབ་སྐྱོད་ད་ཅིག་ན་འོ་ད་དེ་དུས་སུ་དེ་ནི་ང་ཏང་ད་རེས་ཀ་དག་ཞུ་བ་ནོག་ལེ། ད་ཀ་དག་ཟེར་ན་དེ་ནི་ཁོ་རང་འཁོར་བ་ཐོག་མ་མེད་པའི་ཧ་ལ་ལེ། མ་ནི་ཁོ་རང་དང་པོ་དང་ཧ་ལ་ལེ། འོ་དེ་འཁོར་བ་ཐོག་མ་མེད་མཁན་ནི་ཡ་ཀ་དག་ཞུ་བ་ནོག་ད་གདོད་མ་ཞུ་བ་ནོག་ཀ་དག་གི་འོད་གསལ་ཞུ་མཁན་པོ་དེ་ནི་ང་ཏང་འཕྲོས་པའི་མཐའ་དང་བྲལ་ཏེ་ཧ་ལ་ཡ་ང་ཏང་གདོད་མ་ནས་ཟེར་ནོག་གདོད་མའི་ང་ཏང་འོད་གསལ་ཞུ་བ་ནོག་དེ་བོ་དེ་ནི་བདེན་པའི་ཨ་མ་ལེ་ཙོགས་ལ་མ་ལྟ་བུ་དང་། འོ་དེ་དེ་ནི་མ་ལྟ་བུ་དེ་ནི་པད་གསལ་གསལ་ཧ་ལ་ཀ་མ་ལྟ་བུ་དང་། དེ་ནི་ང་ཏང་ཆ་རེད་ཀྱག་པ། ཆ་ར་ཅིག་ནང་དེ་ཟ་ནི་དེ་ནི་གཉིས་པའོ་དེ་ནི་འོད་གསལ་ལྷུན་གྲུབ་ཞུ་མཁན་ཅིག་ཡོད་ཀྱག་ད་ལེ། འོད་གསལ་ལྷུན་གྲུབ་པོ་དེ་ནི་བུ་ཕྲུ་གུ་ཙོགས་ལ་ང་ཏང་སྐད་ཅིག་ཉིད་ལ་ང་ཏང་དེ་ཀ་མ་ནི་སྒོམ་པ་མ་ནི་སྐད་ཅིག་དེ་ཉིད་ལ་ང་ཏང་རང་ངོ་འཕྲོད་ཆ་རང་ངོ་འཕྲོད་ཆེད་ཀྱག་པ་ལེ། འོ་དེ་གདོད་མའི་ད་ཡུན་པ་ཙ་པིག་ཞིག་ང་ཏང་ཅི་ག་སལ་ཅེས་ཡིན་ཀྱག་ཧེ་ལེ། ད་མ་ནི་བདེན་པའི་ཐུགས་བསམ་ད་དེ་དུས་སུ་དེ་ནི་ང་ཏང་ཅི་ཞུ་ན་གདོད་མའི་རང་རེ་འོ་དེ་འདོད་ཆགས་ཀྱི་རྟོག་པ་ཞེ་སྡང་གི་རྟོག་པ་གཏི་མུག་གི་རྟོག་པ་ཧྲིབ་ཙམ་གྱིས་ཕིའ་པད་འགག་ཆེད་ཀྱག་ལེ། འགག་ཆ་ཅིག་ན་འོ་དེ་གདོད་མའི་རང་རིག་པའི་ཡེ་ཤེས་ཞུ་ཡ་ནོག་ལེ། ཀ་དག་འོད་གསལ་ཞུ་མཁན་པོ་ཁྲ་ལམ་ཟེར་ཙ་པིག་ཞིག་ང་ཏང་ཤ་ལ་ཅིག་ན་འོ་དེ་བོ་ཅི་ཡིན་ཀྱག་ཟེར་ན་གདོད་མའི་སྤྱི་གཞི་ཆེན་པོ་ཞུ་ཡ་ནོག་ད་ལེ། གདོད་མའི་སྤྱི་གཞི་ཆེན་པོ་མ་ལྟ་བུ་པད་ཁོ་རང་གསལ་པོ་ང་ཏང་ཆ་རེད་ཀྱག་དེ་དང་མཉམ་པོ་དེ་ནི་ང་ལ་ང་ཏང་ལམ་གྱི་འོད་གསལ་ལྷུན་གྲུབ་ཞུ་ནོག་ལམ་གྱི་འོད་གསལ་ལྷུན་གྲུབ་པོ་དེ་ནི་བུ་ལྟ་བུ་ཕྲུ་གུ་ཙོགས་ལ་སྒོམ་པ་གཉིས་སྐད་ཅིག་ཉིད་ལ་ང་ཏང་ངོ་འཕྲོད་ད་ཅིག་ནང་འོ་ད་དེ་བ་དེ་ནི་མ་པང་བུ་འཇུག་གི་སྒྲོལ་མོལ་ཏེ་མ་པང་བུ་ཨ་མའི་པང་ང་ཕྲུ་གུ་ཨ་ལ་ཕྲུ་གུ་དེ་ནི་ཨ་མ་ཅབ་ངོ་ཤེས་ས་ཟེར་ན་ཕྲུ་གུ་པང་ང་ན་ཅབ་ཡོང་ང་ནོག་པ་ལ་འོ་ད་མ་པང་བུ་འཇུག་ཟེར་ནོག་ཨ་མའི་པང་ང་དེ་ནི་ཕྲུ་གུ་འཇུག་པ་ལྟ་བུའི་དེ་ནི་སྒྲོལ་སྐྱོད་དེ་མོལ་ལ་ནོག་ད་དེ་ཚང་མ་ང་ཏང་ཧ་གོ་ན་མ་འོ་དེ་དུས་སུ་དེ་ནི་དག་ས་ང་ཏང་སྟོང་ཆེན་བཞི་དང་དེ་ནི་སྣང་མཆེད་ཐོབ་གསུམ་མའི་སྐབས་སུ་འོ་ད་བདེན་པའི་དེ་ནི་ཐམས་ཅད་སྟོང་པ་ཞུ་མཁན་པོ་འོད་གསལ་ཐམས་ཅད་སྟོང་པ་ཟེར་མཁན་པོ་དེ་ནི་ཅི་ན་ཐིམ་སི་ཀྱག་འོད་གསལ་ལི་ན་ཐིམ་ས་ཅིག་ན་འོ་དེ་ཟ་ནི་དེ་ནི་བདེན་པའི་དེ་ནི་ནམ་མཁའ་ཡ་དག་པོ་དེ་ནི་འོད་གསལ་ལི་རང་བཞིན་ཙོགས་པོ་དེ་ནི་ལྟོས་ཅབ་ཤ་ར་ཅིག་ན་འོ་ད་དེ་ནི་འདོད་ཆགས་ལ་འགྱུར་བ་ཞེ་སྡང་ལ་འགྱུར་བ་གཏི་མུག་ལ་འགྱུར་བའི་རྟོག་པ་ཡོད་ཀྱག་པ་ལེ། དེ་རྟོག་པ་ཚང་མ་དེ་ནི་འགག་ཆ་ཅིག་ནང་འོ་ད་དེ་དུས་སུ་དེ་ནི་ང་ཏང་ཡང་མ་པང་བུ་འཇུག་ལྟ་བུའི་སྒྲོལ་མོལ་ཏེ་ཨ་མའི་པང་ང་ཕྲུ་གུ་ཨ་མ་ངོ་ཤེས་ཏེ་ཕྲུ་གུའི་པང་ང་འདུག་ག་ཙོགས་ལ་སྒྲོལ་ཆེད་དོ་ནོག་ད་ཨ་མའི་པང་ང་ཕྲུ་གུ་འདུག་ག་ཙོགས་ལ་ཀ་ཟུག་ག་ཞུ་ནོག་ཟེར་ན་འོ་ད་ད་རེས་སི་དེ་ནི་ཀ་དག་འོད་གསལ་འོ་དེ་ཚང་ཀ་འདོད་ཆགས་ཞེ་སྡང་ཚང་ཀ་ཅབ་འགག་ང་ཏང་ཅབ་འགག་ཆ་ཅིག་ནང་པད་རེ་ཞིག་གི་ཕིའ་ཉུང་ཅིག་ཕིའ་དབུགས་པོ་ཅབ་ཅིག་ག་ཆ་ཅིག་ནང་དག་སའི་སྣང་མཆེད་ཐོབ་གསུམ་འོད་གསལ་ལི་ཀ་ལེབ་བ་ཅིག་ཐིག་ཟིན་ཅིག་ནང་འོ་དེ་དབུགས་པོ་ཅབ་ཆ་ཟེར་ཅིག་ནང་འོ་ད་འོད་གསལ་ཀ་དག་འོད་གསལ་ལི་རང་བཞིན་པོ་པད་ཁྲ་ཆེ་མེ་ཨ་མ་ལྟ་བུ་མཇལ་པ་སང་དེ་ནི་དེ་ཀ་དེ་ནི་ད་རེས་སྔར་ལམ་ལ་ཞུགས་མཁན་ནི་དེ་ནི་འོད་གསལ་ལྷུན་གྲུབ་ཞུགས་མཁན་པོ་ཕྲུ་གུ་ལྟ་བུ་སྒོམ་པ་སང་དེ་གཉིས་ངོ་འཕྲད་ད་ཅིག་ནང་དེ་ནི་ང་ཏང་མ་པང་བུ་འཇུག་ལྟ་བུ་སྒྲོལ་མོལ་ཏེ་མན་པ་འཁོར་བ་ཁོ་རང་སྒྲོལ་ཆེད་ཀྱག་ལེ། འོ་ད་འོ་དེ་དུས་སུ་དེ་ནི་ང་ཏང་དག་ས་སྣང་བའི་དུས་སུ་དེ་ནི་རང་བཞིན་བརྒྱད་ཅུའི་རྟོག་པ་དེ་ནི་ང་ཏང་འདོད་ཆགས་སྐྱེ་བྱེད་ཀྱི་རླུང་ཟེར་མཁན་པོ་ཡིན་ནོག་ཅིག་ལེ། ཧ་ལ་དེ་ནི་ང་ཏང་སྣང་བ་སོང་ང་དེ་ནི་སྣང་བའི་སྟེང་ནས་དེ་ནི་ང་ཏང་དག་ས་སྣང་མཆེད་ཐོབ་གསུམ་ཞུ་མཁན་པོ་དེ་ནོག་ལེ། དེ་ནི་མཆེད་པའི་དུས་སུ་དེ་ནི་ཞེ་སྡང་སྐྱེ་བྱེད་ཀྱི་རླུང་རགས་པ་ཧ་ལ་ལེ། རང་སར་དག་པ་ཤིན་ཏུ་སྟོང་པ་འཆར་མོལ་ལ་ནོག་ད་ད་རེས་སྣང་བའི་དུས་སུ་རང་བཞིན་བརྒྱད་ཅུའི་རྟོག་པ་ལ་དེ་ནི་འདོད་ཆགས་སྐྱེ་བྱེད་ཀྱི་རླུང་ཅས་ པོ་ཏེའོ་རླུང་ཆ་ཏེ་ནེ་ང་ཏང་དག་པ་སང་ཏེའོ་སྟོང་པ་ཞུ་ནོག་ལེ། ཆད་པའི་དུས་སུ་ཏེ་ནེ་ཞེ་སྡང་སྐྱེ་ཅེས་ཀྱི་རླུང་རགས་པ། ཏེ་ནེ་ཡང་རང་སར་ཟེར་ན་རང་བཞིན་ནི་ང་ཏང་དག་པ་སང་ཤིན་ཏུ་སྟོང་པ་ཟེར་ནོག། ཏེ་ནེ་ཉེར་ཐོབ་ནག་ལམ་ཟེར་ནོག་ལེ། དུས་ན་ཏེ་ནེ་ཆད་པ་གཏི་མུག་སྐྱེ་ཅེས་ཀྱི་རླུང་ནང་མཉམ་པོ་དག་པ་སང་སྟོང་ཆེན་པོ་ཤར་ཟེར་ནོག། ཏེ་ནེ་ཏེའི་སྟིང་ནེ་ཏེ་ནེ་ཉེར་ཐོབ་འོད་གསལ་སྐྱེ་ཅེས་ཀྱི་རླུང་རགས་པ་ཟེར་ནོག། ད་རླུང་ཙ་པིག་ཞིག་ཕྲ་མོ་མེན་ཁན་རགས་པ་ཏེ་ནེ་སེམས་མི་ཁེ་ཏོག་ག་ང་ཏང་ཁུར་བེལ། ཏེ་ནེ་ཏེ་ཟ་ནེ་ང་ཏང་ང་ཅི་ཡོད་ཀྱག་ཟེར་སེམས་མི་ཁེ་ཏོག་ག་ཚང་མ་ང་ཏང་ཤར་ཡིན་ཅི་ན་ཏེའོ་ང་ཏང་བྲལ་ཆེད་ཀྱག། བྲལ་ཆ་ཅིག་ན་ད་རེས་ཡོད་མེད་ར་བྲལ་ཅབ་ཆ་ཅིག་ན་མེད་ཁན་ཅབ་ཆ་ཅིག་ན་ཏེ་ནེ་སྟོང་པ་འོད་གསལ་ཟེར་ཁན་བོ་ཤར་ཡོད་ཀྱག། ཧ་ལ་སྟོང་པ་འོད་གསལ་ཞུ་ཁན་བོའི་ནང་ང་ཏང་འོ་ད་འོ་ཏེ་དུས་སུ་དག་ས་ང་ཏང་མ་པང་བུ་འཇུག་གི་གདམས་ངག་ཞུ་ཁན་བོ་འོ་ཟུག་ཞིག་ཞུ་བ་ནོག། དཔེར་ན་དག་ས་ང་ཏང་ཏེ་ནེ་ད་ཅི་གེ་ན་ལྟོས་གསུང་ང་མཛད་དེ་ནོག་ཧ་ལ་ལེ། དཔེར་ན་དེ་ཡང་སྣང་བའི་དུས་སུ་ན་དགའ་བ་དང་། མཆེད་པའི་དུས་ན་མཆོག་དགའ་དང་། ཉེར་ཐོབ་སྐབས་ན་ཁྱད་དགའ་དང་། དེ་ནེ་ཉེར་ཐོབ་འོད་གསལ་ལ་ཐིམ་པའི་ཚེ་ལན་གཅིག་སྐྱེས་པའི་དགའ་བ། ད་འི་བ་ཡང་ང་ཏང་དགའ་བ་བཞི་ཞུ་ཁན་ཅིག་གི་ཏེ་ནེ་ང་ཏང་ཞུ་གི་ཡོད་ཀྱག། ད་ཡུལ་ཙ་པིག་དཀགས་པོ་ནོག། ང་ཏང་མ་ནེ་ཞུའང་ཤེས་མ་དཀགས་པོ་ཡོད་དེ་ནོག། ད་ནེ་ང་ཏང་དགའ་བ་བཞི་ཟེར་ཁན་ཅིག་ང་ཏང་སྐྱེ་དེ་ཀྱག། ང་ཏང་ཉམས་མྱོང་ངི་ནང་ཧ་གོ་ཀྱག། ད་ཏེའོ་བོར་ས་ལ་ལ། ད་ཏེ་ནེ་ཏེ་བར་བེ་ན་ཏེ་ནེ་ང་ཏང་བར་དོ་ཏེ་ནེ་ང་ཏང་མཚན་ལྟས་རང་གྲོལ་ལེ་ན་ལྷན་ཅིག་སྐྱེས་པའི་དགའ་བ་ཉམས་སུ་མྱོང་མོལ་ཏེ། རིག་པ་སྙིང་དཀྱིལ་ཆོས་ཉིད་དབུ་མར་ཐིམ་མོལ་ཏེ། ད་རླུང་ཨ་བ་དྷུ་ཏི་ན་ཐིམ་ཟ་ནེ་ཟེར་ནོག། ནང་དབུགས་ཆད་དེ་རླུང་སེམས་དབུ་མར་གནས་ཟེར་ཏེ། འོ་ད་ཏེ་དུས་སུ་ནང་དབུགས་པོ་ཆད་ཆད་དེ་ན་ཏེ་ནེ་ང་ཏང་རླུང་གི་སེམས་ཙོགས་པོ་ཏེ་ནེ་དབུ་མའི་ནང་སེམས་ཏེ་ནེ་ང་ཏང་རྩ་ང་ཏང་སེན་ཊྲལ་ཅེ་ནལ་ཞུ་བ་ནོག་པ། ཨ་བ་དྷུ་ཏི་ཞུ་ཁན་དོན་དག་པོ་ཏེ་ནེ་ང་ཏང་རྩ་དབུ་མ་ཏེ་ན་མྱོང་བ་ཅིག་ན་ཏེ་ནེ་རིག་དག་ས་ང་ཏང་ཅི་ཞུ་ཀྱག་ཟེར་ན་ནང་དབུགས་ཆད་དེ་རླུང་སེམས་དབུ་མར་གནས། ཏེ་ནེ་གཞི་ཡི་འོད་གསལ་སེམས་ཅན་ཀུན་ལ་འཆར་མོལ་ཏེ། འོ་ཏེ་འོ་ཡིན་ནོག། ད་དག་ས་ང་ཏང་ཅི་ག་འོ་ལེ་སྣང་མཆེད་ཐོབ་གསུམ་ཟེར་ཁན་ནི་ད་ཅི་ག་འོ་ཏེ་ནེ་འོ་ཏེ་འོ་ནོག། ད་ཏེ་དུས་ལ་ཏེ་ནེ་ང་ཏང་འོ་ད་ཡང་གཞུང་ཁ་ཅིག་ཡིན་ན་ཡང་ཏེ་ཟུག་རང་གསུང་ང་མཛད་དོད་ཀྱག། དང་པོ་ཏེ་ནེ་ང་ཏང་ཨ་བ་ལ་ཐོབ་པའི་བྱང་སེམས་དཀར་པོ་ཀླད་པའི་དུང་ཁང་ནེ་མར་སྙིང་ཁར་བབས་པ་ཅིག་ནང་ཏེ་ནེ་སྣང་བ་དཀར་ལམ་ཞུ་ཁན་བོ་ཧ་ལ་ལེ་ཤར་རེད་ཀྱག། ད་ཏེ་དུས་སུ་ཏེ་ནེ་ཞེ་སྡང་གི་རྟོག་པ་30ཡོད་ཀྱག་པ་ལེ་33ཡོད་ཀྱག། ཏེའོ་འགག་ས་ནོག་མ་ནོག། གཉིས་པ་ཏེ་ནེ་ཨ་མ་ལས་ཐོབ་ཁན་ནི་བྱང་སེམས་དམར་མོ་ཏེ་ནེ་སྙིང་ཁ་ནེ་སྙིང་གའི་ཁ་ནེ་ཏེ་ནེ་སྙིང་གའི་ཁར་ལྡོག་པ་ཡོག་ནེ་ལྟེ་བ་ནེ་ལྟེ་བ་ནེ་ཏེ་སྙིང་གའི་ཕྱོགས་ཀ་ཅ་བི་མགོ་ལོག་ག་ཡོང་བ་ཅིག་ན་ཏེ་རུ་མཆེད་པ་ཏེ་ནེ་དམར་ལམ་པ་ཟེར་ནོག། ཏེ་དུས་སུ་ཏེ་ནེ་ང་ཏང་འདོད་ཆགས་ཀྱི་རྟོག་པ་ཏེ་ནེ་40ཙོགས་པོ་འགག་སྐྱོད་དེད་ཀྱག། ཏེ་ནེ་གསུམ་པ་ཏེ་ནེ་མཆེད་པ་ཉེར་ཐོབ་ཟེར་ཁན་པ་ཐིམ་ཡོད་ཀྱག་ཧ་ལ། ཉེར་ཐོབ་ལ་ཐིམ་པ་ཏེ་ནེ་ནག་ལམ་ཟེར་ཁན་ཅིག་ང་ཏང་འཆར་ཡོད་ཀྱག། ཏེ་དུས་སུ་ཏེ་ནེ་གཏི་མུག་གི་རྟོག་པ་ཏེ་ནེ་བདུན་པོ་འགག་ཡོད་ཀྱག། ད་གཏི་མུག་ག་བདུན་མ་ནེ་མེད་ཀྱག། འོ་ཏེ་འོ་ཏེ་ནེ་ང་ཏང་འོ་ཏེ་འོ་ཏེ་ནེ་ཉེར་ཐོབ། ཏེ་སྟིང་ནེ་ཏེ་ནེ་ཉེར་ཐོབ་པོ་ད་ལ་ལེ། ཉེར་ཐོབ་པོ་འོད་གསལ་ལ་ཐིམ་ས་ཅིག་ནང་ཏེ་ནེ་ཐིམ་པ་ཏེ་ནེ་རིག་པ་ཀུན་གཞིའི་ངང་དུ་བརྒྱལ་ཏེ་ཏེ་སེམས་མི་ཏེ་ནེ་ཀུན་གཞི་ཟེར་ཅེས་དོན་དག་པོ་སེམས་མི་གཤིས་ཀ་སེམས་མི་རང་བཞིན་ནི་ཁེ་ཏོ་ངང་དུ་ཏེ་ནེ་བརྒྱལ་ཚུལ་འོ་ཟུག་ག་ཏེ་ནེ་ང་ཏང་ཅི་ག་སོང་སྟེ་ལུས་སེ་ཟེར་དོ་བརྒྱལ་སོང་སྟེ་པད་ཁོ་རང་། ད་ཏེ་དུས་སུ་ཏེ་ནེ་ང་ཏང་ཉིན་ཞག་དྲུག་ཅིག་གི་ནང་དུ་ཉིན་ཞག་དྲུག་ཞེས་སའི་དོན་དག་པོ་ང་ཏང་ཉིན་གཅིག་དང་མཚན་གཅིག་བཅོས་ཏེ་ང་ཏང་ད་ཡུ་ཇོ་རི་ཡིན་ནོག་པ་ལེ། ཉིན་ཞག་དྲུག་ཅིག་གི་ནང་དུ་ཏེ་ནེ་དཀར་ལམ། ཏེ་ནེ་ནག་ལམ། ཏེ་ནེ་ང་ཏང་ཏེ་ཟེར་ནེ་དཀར་ལམ་དམར་ལམ་ནང་ནག་ལམ་གསུམ་ཀ་ཏེ་ནེ་ཡང་ཉམས་སུ་བླང་དགོས་པ་ཏེ་ཟུག་ཡོང་ང་ནོག་མོལ་ཏེ་ནོག། སྐྱོད་པ་སང་ད་འི་བོ་ཏེ་ནེ་ང་ཏང་སྣང་བ་དཀར་ལམ་ཞུ་ཁན་དང་ཏེ་ནེ་མཆེད་པ་དམར་ལམ་ཞུ་ཁན་དང་ཏེ་ནེ་ཉེར་ཐོབ་ནག་ལམ་ཟེར་ཁན་བོའི་ནང་ཐིམ་ཁན་ནི་ཏེ་ནེ་ཅི་ག་བོ་ནོག། ད་ང་ཏང་འི་ཚང་མ་ཐིམ་ཤེས་སི་རིམ་པ་ཙོགས་པོ་ནོག། ང་ཏི་དབུགས་ཟེར་ན་ད་ཏེ་མ་ནེ་ཡང་གཟབ་གཟབ་མ་ནེ་ཡོད་དེ་ནོག། ད་ཏེ་ཙམ་མ་ནེ་རྒྱས་པ་ཞུ་ཤེས་ཤེས་མི་རུག། ད་འོ་ད་ད་རེས་ང་ཏང་རང་བཞིན་80ཞུ་ཁན་ཅིག་ཡོད་ཀྱག་པ་ལེ། རང་བཞིན་80འི་རྟོགས་པ་ཞུ་ཁན་བོ། ད་རང་བཞིན་80འི་རྟོགས་པ་ཞུ་ཁན་བོ་ད་ཏེ་ཡང་ནེ་ད་ང་ཏང་སྤྱིར་བཏང་ཏེ་ནེ་ཉོན་མོངས་ཀྱི་ཏེ་ནེ་རྟོག་ཚོགས་84000ཟེར་ཁན་ཅིག་ང་ཏང་ཏེ་ཚོ་གསུང་གི་ཡོད་ཀྱག། ཏེ་ཚང་མ་ཚུར་བསྡུས་བཏང་ན་ཧ་ལ་འོ་ཏེ་ཉོན་མོངས་པའི་རྟོག་པ་ཙོགས་པོ་84000་84000ཟེར་ན་84,000ཞུ་ཡ་ནོག། ད་84,000་སྟོང་ཏེ་ནེ་ཕྲག་84། སྐྱབས་བཞི་ཟེར་ཁན་ཡོད་ཀྱག། ཏེ་བོ་ང་ཏང་བསྡུས་བཏང་ན་ཏེ་ནེ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཅེས་ཏེ་ནེ་ང་ཏང་དུག་ལྔའི་ནང་བསྡུས་སྐྱོད་དེ་ཀྱག། འོ་ད་ཏེ་ཡང་ནང་ཡང་ང་ཏང་ཏེ་འདོད་ཆགས་ཞེ་སྡང་གཏི་མུག་དུག་ལྔ་བོའང་ཡང་པད་ང་ཏང་བསྡུས་ཁྱོང་ན་ཏེ་བོའང་ཡང་ང་ཏང་ཆུང་ཅོས་ཏེ་བསྡུས་ཁྱོང་ན་འདོད་ཆགས་ཞེ་སྡང་གཏི་མུག་གསུམ་མི་ནང་བསྡུས་སྐྱོད་དེ་ཀྱག། འོ་ད་ཏེ་གསུམ་ཀའང་ཏེ་ནེ་ང་བ་རྩ་བ་དང་ཡན་ལག་གི་ཚུལ་དུ་ཏེ་ནེ་ང་ཏང་རང་ངི་ནང་ཏེ་ནས་ཏེ་ཡོད་ཀྱག། འོ་ད་ཏེ་གུན་ཏེ་ནེ་འཆི་བའི་སྐབས་སུ་ཏེ་ནེ་ལན་ཅིག་ཤུགས་ཀྱིས་ཕི་ཡ་ཏེ་ཚང་མ་འགག་ཆེད་ཀྱག་ང་ཏང་ལེ། ཡ་ནི་འགག་ཆེད་ཟེར་ཅེས་དོན་དག་པོ་ཏེ་བོ་མེད་ཁན་ཆ་ཅིག་ནང་མེད་ཁན་བོ་པད་ཁོ་རང་ཙ་པིག་ཞིག་ཕི་ཡ་མན་ཆ་མེད་ནོག་ཧ་ལེ། པད་ཁོ་རང་ཉུང་ཅིག་ཕི་ཡ་འགག་ཆེད་ཀྱག། འོ་ཏེ་ཟ་ནེ་ཏེ་ནེ་ང་ཏང་འོ་ཏེ་རྟོག་པ་ཧ་ལ་འོ་ཏེ་བོ་ང་ཏང་རྟོག་པ་ཟེར་ནོག་པ། རྟོག་པ་འི་གུན་ནི་ཏེ་ནེ་རང་བཞིན་བརྒྱད་ཅུའི་རྟོག་པ་ཟེར་ཏེ་འོ་ཏེ་བོ་ད་ང་ཏང་སྡོམ་ཙོགས་པོ་བསྡུས་ཅེ་ན་ཏེ་ནེ་འདོད་ཆགས་ཀྱི་རྟོག་པ་40ཞུ་ཁན་ཅིག་དང་ཏེ་ནེ་ཞེ་སྡང་གི་རྟོག་པ་33ཞུ་ཁན་ཅིག་དང་ཏེ་ནེ་གཏི་མུག་གི་རྟོག་པ་བདུན་ཟེར་ཏེ་འོ་ཏེ་ཚང་མ་བསྡུས་ཏེ་ཅི་ན་རང་བཞིན་80ཟེར་ཁན་ཅིག་ན་ང་ཏང་བསྡུས་ཆེད་ཀྱག། ཏེ་བོའང་ཏེ་ནེ་ང་ཏང་འདོད་ཆགས་ཀྱི་རྟོག་པ་40ཞུ་ཁན་བོ་ཏང་རེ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 ་ཅོས་ཏེ་ཞུས་ན་ད་མ་ནེ་པ་ཏུས་མང་པོ་ཞིག་དགོས་ཅེ་ནོག། དཔེར་ན་མ་ནེ་འདོད་ཆགས་ཀྱི་ཏེ་ང་ཏང་འདོད་ཆགས་པ་དང་ཆགས་པ་དང་དགའ་བའི་ཆགས་པ་དང་དགའ་བ་བར་མའི་ཆགས་པ་ཟེར་ཏེ་ཏེ་ནེ་ང་ཏང་ཤིན་ཏུ་དགའ་བའི་ཆགས་པ་ཟེར་ཁན་ད་འི་ཚང་མ་ལ་རེ་རེ་ཞུ་ཅེས་ཡོད་ཀྱག་ལེ། ཆ་བའི་ཆགས་པ་རབ་ཏུ་མགུ་བའི་ཆགས་པ་ཟེར་ཁན་ཏེ་ནེ་ངོ་ཚ་རའི་ཆགས་པ་ཟེར་རྒོད་པའི་ཆགས་པ་ཟེར་ཁན་ཏེ་ན་ཙོགས་ལ་ང་ཏང་མཚན་པའི་ཆགས་པ་འཁྱུད་པའི་ཆགས་པ་འོ་བྱེད་པའི་ཆགས་པ་ཟེར་ཁན་ཏེ་ནེ་འཇིབ་པའི་ཆགས་པ་ཟེར་ཁན་ཏེ་ནེ་བརྟན་པའི་ཆགས་པ་བརྩོན་པའི་ཆགས་པ་ཁེངས་པའི་ཆགས་པ་ཏེ་ནེ་བྱེད་པའི་ཆགས་པ་ཞུ་ཁན་འཕྲོག་པའི་ཆགས་པ་ཞུ་ཁན་སྟོབས་ཀྱི་ཆགས་པ་ཞུ་ཁན་ཁྲོ་བའི་ཆགས་པ་ཏེ་ནེ་ཚམ་ཚོམ་མེད་པའི་ཆགས་པ་ཞུ་ཁན་ཚམ་ཚོམ་མེད་པར་བར་མའི་ཆགས་པ་ཞུ་ཁན་ཏེ་ནེ་ཤིན་ཏུ་ཚམ་ཚོམ་མེད་པའི་ཆགས་པ་ཞུ་ཁན་དྲེགས་པའི་ཆགས་པ་ཏེ་ནེ་རྣམ་པར་སྒེག་པའི་ཆགས་པ་ཏེ་ནེ་བཀྲེས་པའི་ཆགས་པ་དགེ་བའི་ཆགས་པ་ཚིག་གསལ་བའི་ཆགས་པ་བདེན་པའི་ཆགས་པ་མི་བདེན་པའི་ཆགས་པ་ངེས་པའི་ཆགས་པ་ཏེ་ནེ་ཉེ་བར་ལེན་པའི་ཆགས་པ་སྦྱིན་པ་པོ་ཉིད་ཀྱི་ཆགས་པ་ཏེ་ནེ་བཏུལ་བའི་ཆགས་པ་དཔའ་བའི་ཆགས་པ་ཏེ་ནེ་ངོ་ཚ་མེད་པའི་ཆགས་པ་གཡོ་ཅན་གྱི་ཆགས་པ་ཏེ་ནེ་གདུག་པ་ཅན་གྱི་ཆགས་པ་ཏེ་ནེ་མི་སྲུན་པའི་ཆགས་པ་ནང་བརྒྱད་འགྱུར་གྱི་ཆགས་པ་ཟེར་ཏེ་ཏེ་ནེ་འོ་ཏེ་ནོག། ད་ཞེ་སྡང་གི་རྟོག་པ་33ཡོད་ཀྱག། ད་ཏེ་འུན་འདོད་ཆགས་དང་བྲལ་བའི་ཞེ་སྡང་ཞུ་ཁན་དང་ཏེ་ནེ་འདོད་ཆགས་དང་བྲལ་བ་བར་མའི་ཞེ་སྡང་ཤིན་ཏུ་ཏེ་ནེ་འདོད་ཆགས་དང་བྲལ་བའི་ཞེ་སྡང་ཞུ་ཁན་གང་ཡིད་དུ་འོང་བ་དང་བྲལ་བའི་ཞེ་སྡང་ཞུ་ཁན་ཡིད་ཀྱི་ཏེ་ནེ་འགྲོ་བ་དང་བྲལ་བའི་ཞེ་སྡང་སོང་བའི་ཞེ་སྡང་མྱ་ངན་གྱིས་གདུང་བའི་ཞེ་སྡང་ཟེར་དང་མྱ་ངན་བར་མའི་ཞེ་སྡང་ཟེར་ཁན་ཏེ་ནེ་ཤིན་ཏུ་མྱ་ངན་གྱི་ཞེ་སྡང་ཟེར་ཁན་ཞི་བའི་ཞེ་སྡང་ཟེར་ཁན་རྣམ་པར་རྟོག་པའི་ཞེ་སྡང་འཇིགས་པའི་ཞེ་སྡང་ཏེ་ནེ་འཇིགས་པ་བར་མའི་ཞེ་སྡང་ཟེར་ཁན་ཤིན་ཏུ་འཇིགས་པའི་ཞེ་སྡང་ཞུ་ཁན་སྲེད་པའི་ཞེ་སྡང་ཞུ་ཁན་འི་ཚང་མ་ཞེ་སྡང་ངི་གྲལ་པོ་ཚང་མ་ནོག། ད་ལེ་ཞེ་སྡང་33ཡང་ནེ་ཏེ་ནེ་སྲེད་པ་བར་མའི་ཞེ་སྡང་ཤིན་ཏུ་སྲེད་པའི་ཞེ་སྡང་དང་ཉེ་བར་ལེན་པའི་ཞེ་སྡང་མི་དགེ་བའི་ཞེ་སྡང་ཏེ་ནེ་བཀྲེས་སྐོམ་གྱི་ཞེ་སྡང་ཚོར་བའི་ཞེ་སྡང་ཏེ་ནེ་ཚོར་བ་བར་མ་དང་ཤིན་ཏུ་ཚོར་བའི་ཞེ་སྡང་ཞུ་ཁན་རིག་པའི་ཞེ་སྡང་ཏེ་ནེ་རིག་པ་འཛིན་པའི་གཞིའི་ཞེ་སྡང་ཏེ་ནེ་སོ་སོར་རྟོག་པའི་ཞེ་སྡང་ཟེར་ཁན་ངོ་ཚ་ཤེས་པའི་ཞེ་སྡང་སྙིང་རྗེ་བའི་ཞེ་སྡང་ཟེར་ཁན་བརྩེ་བའི་ཏེ་ནེ་ཞེ་སྡང་ཟེར་ཁན་བརྩེ་བ་བར་མའི་ཞེ་སྡང་ཟེར་ཁན་ཤིན་ཏུ་བརྩེ་བའི་ཞེ་སྡང་ཏེ་ནེ་རྟོག་པ་དང་བཅས་པའི་ཞེ་སྡང་ཏེ་ནེ་སྡུད་པའི་ཞེ་སྡང་སེར་སྣའི་ཞེ་སྡང་ཟེར་ཏེ་ཏེ་ནེ་ཞེ་སྡང་ངི་རྟོག་པ་33ཨིན་ནོག། ད་གཏི་མུག་ག་ཏེ་ནེ་བདུན་མ་ནེ་མེད་ཀྱག། ཏེ་ནེ་འདོད་ཆགས་བར་མའི་གཏི་མུག་དང་བརྗེད་ངས་ཀྱི་གཏི་མུག་ཏེ་ནེ་འཁྲུལ་པའི་གཏི་མུག་ཏེ་ནེ་མི་སྨྲ་བའི་གཏི་མུག་སྐྱོ་བའི་གཏི་མུག་དང་ལེ་ལོའི་གཏི་མུག་ཏེ་ནེ་ཐེ་ཚོམ་གྱི་གཏི་མུག་ཚང་ཀ་ཏེ་ནེ་ཅི་ནོག་ཟེར་ན་ད་ང་ཏང་དག་ས་འོ་ཏེ་བོ་རྟོག་པ་80ཞུ་ནོག་ད་ལེ། རྟོག་པ་80། རྟོག་པ་80ཡང་ནེ་ད་ང་ཏང་མཁྱེན་དགོས་ཤེས་པོ་རྡོབ་རྡོབ་པོ་འདོད་ཆགས་ཀྱི་རྟོག་པ་40ཡོང་ཀྱག་ཧ་ལ་ལེ། ཏེ་ནེ་ཞེ་སྡང་གི་རྟོག་པ་33ཡོད་ཀྱག། ཏེ་ནེ་གཏི་མུག་གི་རྟོག་པ་བདུན་ཡོད་པ་སང་འོ་ཏེ་ཚང་ཀ་ཏེ་ནེ་ང་ཏང་ཧྲེས་བཏང་ཅིག་ནང་ཏེ་ནེ་ང་ཏང་ཅི་ཞུ་ནོག་ཟེར་ན་ཏེ་བོ་ཏེ་ནེ་ང་ཏང་རྟོག་པ་80ཞུ་ཁན་བོ་ཧ་ལ་ལེ། འོ་ད་འི་བོ་ཏེ་ནེ་ང་ཏང་འོ་ཏེ་དུས་སུ་ད་རེས་ང་ཏང་ཐམས་ཅད་སྟོང་པའོ་འོད་གསལ་ལི་ན་གྱུར་ར་ཅིག་འོ་ཏེ་འི་ཚང་མ་འགག་སྐྱོད་ད་ནོག་ཞུས་ཏེ་ནོག། ད་ཏེ་ཀ་ནེ་ཏེ་ནེ་ང་ཏང་ད་ཐིམ་རིམ་ཙོགས་པོ་འགག་སྟེ་ན་ད་ང་ཏང་འི་ཀ་ནེ་འ་ད་ཅི་ཆོད་ཀྱག་ཟེར་ན་ད་ཏེ་ནེ་ང་ཏང་ད་དག་ས་ང་ཏང་རྒྱལ་བ་རེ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 ་ཏེ་ནེ་ང་ཏང་ཀ་ཟུག་ག་ཕེབས་སེ་ད་ཏེ་ཙོགས་པོ་ཚང་མ་ནོག། ད་འི་ཀ་ནེ་ང་ཏང་ཞག་དང་པོ་གཉིས་པ་གསུམ་པ་འོ་འི་ཀ་ནེ་ད་འགོ་ཚུགས་ས་ནོག་ལེ། ད་ང་ཏང་འོ་ཏེ་དག་ས་ད་ཏེ་བས་ན་ཏེ་ནེ་ང་ཏང་བསམ་གཏན་གྱི་ཞག་དང་པོ་གཉིས་པ་གསུམ་པ་ཞུ་ཁན་འོ་ཟོ་རྩི་ཅེས་ཡོད་ཀྱག། ཏེ་ནེ་མི་གྲོངས་ཁན་ནི་ཞག་དང་ང་ཏང་མི་ཡུལ་འཛམ་བུ་གླིང་གི་ཞག་ཀུན་བདེན་པའི་ཏེ་ནེ་འདྲ་མེད་ཀྱག། ཅི་ཟེར་ན། དག་ས་ང་ཏང་ད་གྲོངས་ཁན་ནི་ཞག་གུན་ལ་ཏེ་ནེ་ཉི་མ་ཉི་མ་དང་མཚན་ཟེར་ཅེས་ཏེ་ཟུག་རྩི་རྒྱུ་མེད་ཀྱག། ང་ཏང་མི་ཡུལ་འཛམ་བུ་གླིང་པ་ཉི་མ་དང་མཚན་ཟེར་ཅེས་རྩི་ཅེས་ཡོད་པ་སང་འོ་ད་ཏེ་ནེ་ཏེ་དུས་སུ་ཏེ་ནེ་ང་ཏང་ད་ཁོང་ནེ་ཏེ་ནེ་བསམ་གཏན་གྱི་ཞག་དང་པོ་གཉིས་པ་ཟེར་རྩི་ཅེས་ཡོད་ཀྱག་ད། ཏེ་བོ་དང་ཏེ་ནེ་ང་ཏང་མི་ཡུལ་འཛམ་བུ་གླིང་གུན་ནི་ཞག་གུན་ནི་ན་ཏེ་ནེ་ཙ་པིག་ཞིག་ཕ་རག་ཡོང་ནོག་ད་ཡོད་པ་སང་འོ་འི་ཀ་ནེ་ཏེ་ནེ་ང་ཏང་དག་ས་ཅི་ད་ཏེ་ནེ་འི་ཀ་ནེ་བ་ཏེ་ནེ་ང་ཏང་ད་དག་ས་ང་ཏང་ཞག་དང་པོ་གཉིས་པ་ད་ཡིན་ན་ང་ཏང་ཏེ་ནེ་དང་པོ་རྒྱལ་བ་རིགས་ལྔ་ཏེ་ནེ་ཡུམ་ལྔ་དང་ཏེ་ནེ་ང་ཏང་ང་ལ་ཞི་བའི་ཏེ་ནེ་ཞི་བ་48་དང་ཞི་བ་42་ཁྲག་འཐུང་58་དང་ལྷ་རེ་རེ་འོ་ཟུག་ག་ཏེ་ཏེ་བོ་དང་མཉམ་པོ་ཏེ་ནེ་ང་ཏང་འགྲོ་བ་དྲུག་གི་ཏེ་ནེ་དམྱལ་བ་ཡི་དྭགས་དུད་འགྲོ་ལྷ་མི་ལྷ་མ་ཡིན་ནི་འོད་ནང་ཏེ་ནེ་རྒྱལ་བ་རེ་རེ་ཏེ་ནེ་ང་ཏང་འོད་དང་ཏེ་ཚང་མ་ཡོད་ཀྱག། ད་ཏེ་སྐོར་པོ་ང་ཏང་ཏེ་ནེ་ཙ་པིག་ཞིག་སྟིང་མའི་ནང་ཞུ་ཅེས་ཞུ་ཡིན། ཇུ་ལེ། དེ་རིང་ཨི་ཙམ་ཞིག་ཡིན།